ମୋର୍ ନାମ ଆଲି ଗୋ, ବାସନ୍ତୀ ବେହେରା। କାଁ ହେଇଛେ ଆଜି ଘଟଣା? ମୋର୍ ରାଜା କିଏ ହେଲା ମା ଗୋ, ମତେ ମାରି ଧାଉଛନ୍ ଦାଁ ଦାଁ ବେଲା। କିଏ ସେଟା? ସେ କାଏ କାଏ ନା ଯେ ବୁଆ, ମୁଇଁ ଜାନେନି। ମୋର୍ ରାଜକେ ମାରିଦେଲେ ଗୋ, ମୋର୍ ଆଗେ ଛକ ଛକ କାଟିଦେଲେ। କେତେଟା ପିଲା ଥିଲେ ଗୋ? ଦୁଇଟା ଗୋ ବୁଆ। ମୁଇଁ ମୁଡ଼ିଆ ମାଇଲି ଗୋ, ନି ମାର ମୋର୍ ପୁଅକେ ବୋଇଲି। ପର୍ ବୋଇଲି। ମୋର୍ ପୁଅକେ ମୋର୍ ଘର୍ ଆଗେ ମାରିଦେଲେ ଗୋ ବୁଆ। ଏ ମା। ମୁଇଁ ଆଉ ମୋର୍ ପୁଅ ମତେ ଡାକୁନ୍ ଡାକୁନ୍ ମାରିଦେଲେ, ଦୁଇ ଚୋଟ୍ ଦେଇଦେଲେ ରେ ବୁଆ। କାଁ ହେଇଛେ, କେନ୍ତା ହେଇଛେ ଏବେକା? ହାତ ଛିଡ଼ି ଯାଇଛେ ରେ ବୁଆ। ମୁଡ଼େ ଗୁଟେ ଚୋଟ୍ ଦେଇଦେଲେ ରେ ବୁଆ। ମୋର୍ ଆଗେ ମାରିଦେଲେ ରେ ବୁଆ। ମୋର୍ ପୁଅ ଭଲ୍ ହଉତା ଗୋ ମା। ଏ ମା ମଙ୍ଗଳା ଠାକୁରାନୀ ମା। ମା, ମୋର୍ ପୁଅକେ ଭଲ୍ କର ମା। ଏ ମା, ଏ ମା, ତୋର୍ ଲାଗି ପୂଜା କରୁଛେଁ ମା, ମୋର୍ ପୁଅର୍ ଲାଗି। ତୁଇ ଉଦ୍ଧାର କର ମା, ମୋର୍ ପୁଅକେ। ଏ ମା ମଙ୍ଗଳା ଠାକୁରାନୀ ମା।